ହ୍ୟାଲୋ ଏଭ୍ରିୱାନ୍, ଆପଣମାନେ ଦେଖୁଛନ୍ ନାନୁ ଟେକ୍ନିକାଲ୍ ୟୁଟ୍ୟୁବ୍ ଚ୍ୟାନେଲ୍। ଆଜିର ଏ ଭିଡ଼ିଓରେ ଜାନବାକେ ପାଇବେ ମଧୁବାବୁ ପେନ୍ସନ୍ ଯୋଜନା ଆପଣମାନେ କେନ୍ତା କରି ଆପ୍ଲାଏ କରବେ ନିଜର ମୋବାଇଲରେ। ନିଜର ପରିବାରର ଯେକୌଣସି ସଦସ୍ୟଙ୍କର 60 ବରଷ ହେଇଥିବା ଯଦି ଆପଣମାନେ ଆପ୍ଲାଏ କରବାର୍ ଲାଗି ଚାହୁଁଛନ୍, ତାହେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ସ୍କିପ୍ ନାଇଁ କରବେ। ତ ଚାଲୁନ୍, ଏ ଭିଡ଼ିଓକେ ଷ୍ଟାର୍ଟ କର୍ମା। ପହେଲା ଆପଣମାନେ ନିଜର ମୋବାଇଲକେ ଅନ୍ କରବେ। ଅନ୍ କଲା ପରେ ଗୁଗଲ୍ ବ୍ରାଉଜର୍ନ କ୍ଲିକ୍ କରବେ ଆଉ ସର୍ଚ୍ଚ ବାର୍ନ ଟାଇପ୍ କରିନେବେ। ସର୍ଚ୍ଚ ବାର୍ନ ଟାଇପ୍ କରିନେବେ SSEPD। ଦେଖୁନ୍, ଏନ ଟାଇପ୍ କରିନେଇଯିବେ SSEPD। ଆଉ ଏନ ସର୍ଚ୍ଚନ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଦେଖୁନ୍, ପହେଲା ୱେବସାଇଟ୍ ଆସିଯିବା, ଯେନ୍ଟା ଓଡ଼ିଶା SSEPD, ସେନ ଆପଣମାନେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଦେଖୁନ୍ ଆଜ୍ଞାମାନେ, ଏନ ଟିକେ ସ୍କ୍ରୋଲ୍ କରିତେ ଯିବେ ଏନ୍ତା ଉପରକେ, ଆଉ ପହେଲା ଆସିଯିବେ ଏଠାନେ, ଦେଖିପାରୁଥିବେ ପେନ୍ସନ୍ ସ୍କିମ୍ ଆସବା ଏଠାନେ। ଏନ ଆପଣମାନେ କ୍ଲିକ୍ କରବାର୍ ପଡ଼ବା, ଏନ କ୍ଲିକ୍ କରିନେ ଯିବେ। କ୍ଲିକ୍ କଲା ପରେ ଦେଖୁନ୍, ଏନ ଆସିଯିବା ଆପ୍ଲିକେସନ୍ ଫର୍ ବେନିଫିସିଆରୀ, ଆଉ ଏନ ଅଛେ ଚୁଜ୍ ସ୍କିମ୍, ଯେନ୍ଟା କି ଆପଣମାନେ ଏନ କ୍ଲିକ୍ କରା ପଡ଼ବା। ଚାଲୁନ୍, ଏନ କ୍ଲିକ୍ କରିଦେମା। କ୍ଲିକ୍ କଲା ପରେ ଦେଖୁନ୍, ଆସବା ମଧୁବାବୁ ପେନ୍ସନ୍ ଯୋଜନାନ ଆପଣମାନେ କ୍ଲିକ୍ କରବେ। ତାପରେ ଏନ ପ୍ରୋସିଡ୍ନ ଆପଣମାନେ କ୍ଲିକ୍ କରବା ପଡ଼ବା। ଏନ ପ୍ରୋସିଡ୍ନ କ୍ଲିକ୍ କରିନେବେ। ପ୍ରୋସିଡ୍ନ କ୍ଲିକ୍ କଲା ପରେ ଦେଖୁନ୍, ଫର୍ମ ଓପନ୍ ହେଇକରି ଆସିଯିବା। ଏଇ ଫର୍ମ ଭରବାର ପଡ଼ବା ସବୁ। ଦେଖୁନ୍, ଏନ ଆସବା ପେନ୍ସନ୍ ଟାଇପ୍। ଏନ ପେନ୍ସନ୍ ଟାଇପ୍ନ ଆପଣମାନେ କ୍ଲିକ୍ କରା ପଡ଼ବା। ସିଲେକ୍ଟ ପେନ୍ସନ୍ ଟାଇପ୍ ଅଛେ ଏଠାନେ। ତ ଏନ କ୍ଲିକ୍ କରିନେବେ। କ୍ଲିକ୍ କଲା ଦେଖୁନ୍, ଓଲ୍ଡ ଏଜ୍ ପେନ୍ସନ୍, ଏନ କ୍ଲିକ୍ କରବେ। ତାପରେ ଦେଖୁନ୍, ଆସବା ନେମ୍ ଆଜ୍ ପର୍ ଆଧାର। ଏଇ ଜାଗାନେ ଆପଣମାନେ ଆଧାର ଯେନ୍ ନାଁ ଅଛେ ସେ ନାଁ ଦେଇଦେବେ। ତାପରେ ଏନ ତାକର ବାପାର ନାଁ ଦେବେ। ଯଦି ଆପଣମାନେ ମହିଳା ଲୋକର କରୁଛନ୍, ତାହେଲେ ତାକର ହଜବେଣ୍ଡର ନାଁ ଦେଇପାରବେ। ଯଦି ପୁରୁଷ ଲୋକର କରୁଛନ୍, ଯେ ପୁରୁଷ ଲୋକ ତାର ବାପାର ନାଁ ଦେଇପାରବେ। ଆଉ ତାକର ଡେଟ୍ ଅଫ୍ ବାର୍ଥ ଏନ ଦେବେ ଏ ଜାଗାରେ। ଏନ ତାଙ୍କର ଡେଟ୍ ଅଫ୍ ବାର୍ଥ ଦେଇଦେବେ। ତାପରେ ଏଜ୍ ଅଟୋମେଟିକ୍ ଆସିଯିବା। ତାରପରେ ଏନ ଅପଲୋଡ଼ ଏଜ୍ ପ୍ରୁଫ୍ ଯେନ୍ଟା ଅଛେ, ଆପଣମାନେ ଆଧାର ଫଟୋ ଏନ ଅପଲୋଡ଼ କରା ପଡ଼ବା। ଏନ ଆଧାର କାର୍ଡ଼ ଅପଲୋଡ଼ କରବେ। ତାପରେ ଟିକେ ଏନ୍ତା ଉପରକେ ସ୍କ୍ରୋଲ୍ କରି ନେଇଯିବେ। ତାପରେ ଦେଖୁନ୍, ଏଠାନେ ଜେଣ୍ଡର ଅଛେ, ଜେଣ୍ଡର ସିଲେକ୍ଟ କରବେ। ଫିମେଲ୍, ମେଲ୍ ଏନ ସିଲେକ୍ଟ କରିନେବେ ଏଠାନେ। ଯଦି ପୁରୁଷ ଲୋକର କରୁଛନ୍ ବେଲେ ମେଲ୍ କରବେ, ମହିଳା କରୁଛନ୍ ବେଲେ ଫିମେଲ୍ କରବେ। ତାପରେ ଏନ ଆଧାର ନମ୍ବର ଦେଇନେବେ। ଆଧାର ନମ୍ବର ଦେଇ ସାରଲା ପରେ ଏନ ଭେରିଫାଏ ଆଧାରନ କ୍ଲିକ୍ କରବେ, ଭେରିଫାଏ ହେଇଯିବେ। ଭେରିଫାଏ ହେଇ ସାରଲା ପରେ ଦେଖୁନ୍, ଜାଗାନ ଅଛେ, ତାପରେ ଅପଲୋଡ଼ ଆଧାର ସ୍କାନ୍ କପି, ଏନ ଆଧାର ଫଟୋ ସ୍କାନ୍ କରି କରି କପି ଅପଲୋଡ଼ କରା ପଡ଼ବା। ଏନ ଅପଲୋଡ଼ କରବେ, 200 କେବିରୁ ତଲେ ହେଇଥିବାର କଥା। ଯେତେ ବି ଡକୁମେଣ୍ଟସ୍ ଅପଲୋଡ଼ କରବେ, 200 କେବି ଭିତରେ ଥିବାର କଥା। ତାପରେ ଏନ ଆସିଯିବା ମୋବାଇଲ ନମ୍ବର, ଷ୍ଟେଟ୍ ସିଲେକ୍ଟ କରବେ। ତାପରେ ଏନ ଡିଷ୍ଟ୍ରିକ୍ଟ ଅଛେ, ଡିଷ୍ଟ୍ରିକ୍ଟ କରବେ। ତାପରେ ଏନ ଆସବା, ଏନ ପାସପୋର୍ଟ ସାଇଜ୍ ଫଟୋଟେ ଅପଲୋଡ଼ କରା ପଡ଼ବା ଏଠାନେ। ଏଟା ବି 200 କେବି ଭିତରେ ଥିବାର କଥା। ତାପରେ ଆସିଯିବା ଉପରକେ, ଦେଖୁନ୍, ଟିକେ ସ୍କ୍ରୋଲ୍ କରବେ ଏଠାନେ। ତାପରେ ଏନ ଆସବା ସବ୍ ଡିଭିଜନ, ତାପରେ ଆଡ୍ରେସ୍ ଟାଇପ୍ କରିନେବେ, ତାପରେ ଏନ ପିନ୍ କୋଡ଼୍ ଦେଇନେବେ। ପିନ୍ କୋଡ଼୍ ଦେଇ ସାରଲା ପରେ ଦେଖୁନ୍, ଏଠାନେ ଫେର୍ ଆସବା ସୋସିଆଲ୍ କ୍ୟାଟେଗୋରୀ ସିଲେକ୍ଟ କରବେ। ଆଉ ଏଇଟା ଗୋଟେ ଦେଖୁନ୍, ଏଇଟା ମେନ୍ଟା ଅଛେ, ଯେନ୍ଟା କି income certificate, RI report, BPL card. ଏଇ ତିନିଟା ଭିତରୁ ଯେନ୍ଟା ଆପଣମାନଙ୍କର ଠାନେ ଡକୁମେଣ୍ଟସ୍ ଥିବାର କଥା। ବିପିଏଲ୍ କାର୍ଡ଼ ଅଛେ ବେଲେ ବିପିଏଲ୍ ଅପଲୋଡ଼ କରିବାକୁ ପଡ଼ବା। ଆଉ ଆର୍ଆଇ ରିପୋର୍ଟ ଅଛେ ବେଲେ ଆର୍ଆଇ ରିପୋର୍ଟ ଅପଲୋଡ଼ କରିନେବେ, କିମ୍ବା ଇନକମ୍ ସାର୍ଟିଫିକେଟ୍ ଅଛେ ବେଲେ ବି ଇନକମ୍ ସାର୍ଟିଫିକେଟ୍ ଅପଲୋଡ଼ କରା ପଡ଼ବା। ତାପରେ ଏନ ଫେର୍ ଆସବା ଅପଲୋଡ଼ ଥମ୍ବ ସିଗ୍ନେଚର୍। ଏଇ ଦୁଇଟା ଭିତରୁ ଯେନ୍ଟା ହଉ ଆପଣମାନେ ଅପଲୋଡ଼ କରବେ। ତାପରେ ଏନ ଆସବା ବ୍ୟାଙ୍କ ଡିଟେଲ୍ସ, ଦେଖିପାରୁଥିବେ ଜାଗାରେ ଅଛେ ବ୍ୟାଙ୍କ ଡିଟେଲ୍ସ। ଏଇ ବ୍ୟାଙ୍କ ଡିଟେଲ୍ସନ ଆପଣମାନେ କ୍ଲିକ୍ କରବେ, ଯେନ୍ଟା କି ବ୍ୟାଙ୍କ ଆକାଉଣ୍ଟ ଟାଇପ୍ ଅଛେ। ଆପଣମାନେ କେନ୍ ବ୍ୟାଙ୍କ ଇଟା ଖୁଲିଛନ୍, ସେ ବ୍ୟାଙ୍କ କ୍ଲିକ୍ କରି ସିଲେକ୍ଟ କରବେ। ତାରପରେ ଏନ ଆସବା ବ୍ୟାଙ୍କ ଆକାଉଣ୍ଟ ହୋଲ୍ଡର ନେମ୍। ବ୍ୟାଙ୍କର ଯାର୍ ନାଁ ଅଛେ, ତାଙ୍କର ନାଁ ଦେଇଦେବେ। ତାପରେ ଏଠାନେ ଆକାଉଣ୍ଟ ନେମ୍ ଦେବେ, ତାପରେ ଆଇଏଫଏସସି କୋଡ଼୍ ନେବେ, ତାପରେ ଏନ ବ୍ରାଞ୍ଚ, ସରି, ଚୁଜ୍ ବ୍ୟାଙ୍କ ଅଛେ, ବ୍ୟାଙ୍କ ଏଟା ଚୁଜ୍ କରବେ। ତାପରେ ଏଠାନେ ଆସବା, ଚୁଜ୍ ବ୍ରାଞ୍ଚ ଅଛେ, ବ୍ରାଞ୍ଚ ସିଲେକ୍ଟ କରବେ। ତାପରେ ଇନ ଅପଲୋଡ଼ ପାସବୁକ୍ ଅଛେ, ତ ଇନ ପାସବୁକ୍ ଫଟୋ ଗୁଟେ ନେଇକରି ଅପଲୋଡ଼ କରିନେଇ ଯିବେ। ତାପରେ ଆସବା, ଇନ ତିନିଟା ବକ୍ସ ଅଛେ ଦେଖୁନ୍, ଏଇ ଜାଗାନେ ଆପଣ ଏଟା କ୍ଲିକ୍ କରବେ ଏଠାନେ ତିନିଟାକେ, ଆରୁ ସବମିଟ୍ ନ ସବମିଟ୍ କରିନେଇ ଯିବେ। ଯେନେ ସବମିଟ୍ ଅଛେ, ଏଟା ଦେଖୁନ୍, ସବମିଟ୍ ନ ସବମିଟ୍ କରିନେବେ। ତ ଚାଲୁନ୍ ଆଜ୍ଞା ମାନେ, ଏନ୍ତା ଆମେ ଭରି ନେମା, ଆପଣମାନେ ବି ଏନ୍ତା ସବୁ ଫିଲ୍ଅପ୍ କରିନଉନ୍। ସବମିଟ୍ ନ କ୍ଲିକ୍ କଲା ପରେ ଦେଖୁନ୍, ୟେସ୍ ନ କ୍ଲିକ୍ କରିନେବେ। ୟେସ୍ ନ କ୍ଲିକ୍ କଲା ପରେ ଦେଖୁନ୍, ଆସିଯିବା ଇନ ଆମର ଯେନ୍ ଆପ୍ଲିକେସନ୍ ଫର୍ମଟେ, ଯେନ୍ଟା ଆମେ ଆପ୍ଲାଏ କରିଥିନା, ସେ ରିସିପ୍ଟଟେ ଆସିଯାଇଛେ। ତ ଏଠାନେ ଆପଣମାନେ କାଣା କରବେ, ଏନ ସେ ଆପ୍ଲିକେସନ୍ ଫର୍ମକେ ପ୍ରିଣ୍ଟ ଆଉଟ୍ କାଢ଼ି କରି ରଖି ନେଇଥିବେ। ଯେତେବେଲେ ଆପଣମାନେ ଦରକାର ହେବା, ଷ୍ଟାଟସ୍ ଚେକ୍ କରିପାରବେ। ଆଶା କରୁଛେଁ କି ଭିଡ଼ିଓଟା ଆପଣମାନକେ ଭଲ୍ ଲାଗିଥିବା। ଯଦି ଏଇ ଭିଡ଼ିଓଟା ଆପଣମାନକେ ଭଲ୍ ଲାଗଲା, ତ ଆମର କମେଣ୍ଟ ସେକ୍ସନ୍ ଜନାବେ କେନ୍ତା ଲାଗଲା। ଯଦି ଭଲ୍ ଲାଗିଥିଲେ ଭିଡ଼ିଓକେ ଲାଇକ୍ ଟେ କରିଦେବେ ଆଉ ନିଜର ସାଙ୍ଗସାଥି ମାନକେ ସେୟାର କରିନେବେ, ସେମାନେ ବି କିଛି ଜାନକାରୀ ମିଲିଯିବା, ସେମାନେ କିଛି ଜାନିପାରବେ, ଶିଖିପାରବେ। ଆଉ ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ବେଲ୍ ଆଇକନ୍ ଘଣ୍ଟିକେ ଦବେଇ ଦେଇଥିବେ, ଏନ୍ତା ନୂଆ ନୂଆ ଇନଫରମେସନ୍ ଭିଡ଼ିଓ ମାନେ ପାଇପାରବେ। ଆମର ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଥିବାରୁ ଆପଣମାନଙ୍କୁ ଧନ୍ୟବାଦ। ଜୁହାର।